ບອກເລີຍວ່າຕື່ນເຊົ້າມານີ້ບັນຍາກາດດີແຮງ ຝົນຕົກຕັ້ງແຕ່ 8 ໂມງກວ່າໆ ພຸ້ນແຫຼະ. ມື້ນີ້ນ້ອງເງິນຊິມາເອົາໃບຢານາງ ຄືໃບຢານາງນີ້ກໍບອກເລີຍວ່າສູ້ຊີວິດທີ່ສຸດ. ຄົນປູກບໍ່ໄດ້ກິນ ຄົນກິນບໍ່ໄດ້ປູກ ອັນນີ້ມັນຄືຄວາມຈິງເດີ້ພີ່ນ້ອງ. ສ່ວນນ້ອງເງິນນະບໍ່ໄດ້ປູກເດີ້ໃບຢານາງນີ້ ລູກສະໃພ້ຄຸນນາຍເພິ່ນເປັນຄົນປູກ ແຕ່ຄົນກິນກໍຄືນ້ອງເງິນນີ້ລະ. ມື້ນີ້ຊິມາຍ້ອນໄປໃນອະດີດ ແຕ່ທັນໄດ້ມີຄອບມີຄົວເດີ້ພີ່ນ້ອງ. ຫຼັງຈາກທີ່ນ້ອງເງິນກັບບ້ານທຸກຄັ້ງ ຄຳຖາມທີ່ນ້ອງເງິນເຈີບ່ອຍທີ່ສຸດກໍຄື ມື້ໃດຊິເອົາຜົວ ມື້ໃດຊິເອົາຜົວວ່າຊັ້ນ. ບໍ່ມີຄົນເອົາບໍ່ ບໍ່ມີຜູ້ບ່າວບໍ່ວ່າຊັ້ນ. ຕົກມາຢູ່ວັນໜຶ່ງ ເຮົາມີຄອບມີຄົວແລ້ວ ແຕ່ເຮົາຍັງບໍ່ມີລູກ. ຄຳຖາມຕໍ່ມາແລະ ປາກຂ້າງບ້ານກໍໄດ້ ຖາມຕໍ່ມາຈັ່ງໃດບາດທີນີ້ ມື້ໃດຊິເອົາລູກ ມື້ໃດຊິເອົາລູກ. ນ້ອງເງິນຢາກຕອບໄປວ່າ ຢາກໄດ້ຢູ່ ແຕ່ກໍບໍ່ມີເງິນລ້ຽງເຂົາ ແຕ່ຖ້າມີເງິນລ້ຽງເຂົາກໍຊິເອົາຢູ່ ແຕ່ຖ້າເຈົ້າມີກໍມາແບ່ງປັນເດີ້. ກໍຄຶດຈະເວົ້າອອກໄປຢູ່ເດ້ພີ່ນ້ອງ. ເພາະວ່າຫຍັງເນາະ ຄຳຖາມນີ້ຈົບໄປແລ້ວ ກໍມີຄຳຖາມໃໝ່ຂຶ້ນມາ. ໂອ້ຍ ມານຳສະເໜີເມນູແກງເຫັດຂອນເດີ້ພີ່ນ້ອງ ໃນລາຄາ 130 ບາດ. ນ້ອງເງິນກໍກິນໄດ້ຢູ່ປະມານ 2 ວັນເດີ້ ວັນນີ້ກໍໄດ້ກິນໄດ້ສາມສີ່ມື້ ວັນພຸກນີ້ກໍກິນອີກເດີ້ພີ່ນ້ອງ. ບອກເລີຍວ່າໄດ້ກິນແກງເຫັດຂອນນີ້ ຄິດຮອດບ້ານແຮງໆ ພີ່ນ້ອງເອີຍ. ຢູ່ບ້ານເຮົານີ້ໄດ້ແກງເຫັດຂອນນີ້ ບອກເລີຍວ່າອາຫານແບບສຸດຍອດອະ. ແກງໜໍ່ໄມ້ຕຳບັກຫຸ່ງນີ້ ເປັນອາຫານຫຼັກຂອງບ້ານເຮົາເລີຍເນາະ. ນ້ຳຢານາງກໍບອກເລີຍຂຽວອຸ້ມທຸ່ມ. ເຈົ້າວ່ານ້ອງເງິນໃສ່ພິກສ່ຳນີ້ມັນຊິເຜັດບໍ່? ນ້ອງເງິນຄິດວ່າມັນບໍ່ຄ່ອຍເຜັດປານໃດ. ອັນນີ້ກໍຄືສົງໄສປາກນ້ອງເງິນມັນໜາແລ້ວ. ໃບມະຂາມນີ້ກໍກຳລະ 10 ບາດພຸ້ນເດ້ພີ່ນ້ອງເອີຍ ບໍ່ໄດ້ທຳມະດາໄດ໋. ແຕ່ຖ້າຢູ່ບ້ານເຮົາກໍໄປປິດເອົາຢູ່ໃນຕົ້ນນີ້ລະເນາະ. ຢູ່ໃນເມືອງກໍຊິໄດ້ຊື້ທຸກສິ່ງທຸກຢ່າງ ແຕ່ວ່າຂໍ້ດີມັນກໍສະດວກການໃຊ້ຊີວິດນີ້ລະພີ່ນ້ອງ. ມາເດີ້ພີ່ນ້ອງ ມາກິນແກງເຫັດຂອນນຳນ້ອງເງິນ ບອກເລີຍວ່າສົ້ມໂຮຍໆ. ໃບມະຂາມກັບເຫັດຂອນນີ້ມັນເຂົ້າກັນຄັກໆ. ກ່ອນອື່ນກໍຝາກກົດໄລກົດແຊ ກົດຕິດຕາມເປັນກຳລັງໃຈໃຫ້ນ້ອງເງິນເຮັດຄລິບຕໍ່ໄປເດີ້ພີ່ນ້ອງ. ຂະຫຍັນສ່ຳໃດ ຍອດວິວກໍຍັງບໍ່ແຕກຫຼັກໝື່ນຫຼັກແສນຈັກຄລິບ.